ܣܘܢܩܐ ܒܪܒܪܐ، ܘܡܢ ܒܝܢ ܠܟܠ ܚܕܪܐ، ܡܢ ܒܝܢ ܠܟܠ ܚܕܪܐ، علمها كيف تصلي وتنسى عبادة الحجارة، تنسى عبادة الحجارة. بربارة حبت يسوع، ضوت قدام وجهه. ܐܕܝܘܡ ܥܪܘܒܬܐ ܩܕܡܝܬܐ ܡܢ ܝܪܚܐ ܕܟܢܘܢ ܩܕܡܝܐ ܟܐ ܡܙܝܚܐ ܟܪܡܠܫ ܥܐܕܐ ܕܩܕܝܫܬܐ ܒܪܒܪܐ، ܕܝܠܗ ܫܝܪܐ ܟܒܝܪܐ مهم ܬܐ ܟܪܡܫܝ̈ܐ. ܒܝܬ ܒܕܐ ܝܘܡܐ ܟܠܝܗܝ ܟܐ ܓܡܥܝ ܐܝܟܐ ܕܝܠܗܝ ܕܘܟܢ̈ܐ ܪ̈ܚܘܩܐ، ܓܡܥܝ ܐܠ ܕܐܕܐ ܥܘܡܪܐ ܘܐܕܐ مزار ܕܩܕܝܫܬܐ ܒܪܒܪܐ، ܟܐ ܡܫܪܟܝ ܒܓܘ ܕܙܘܝܚܐ ܘܒزيارة ܓܘ ܕܪܙܐ ܩܕܝܫܐ، ܕܝܠܗ ܐܘܢ أساس ܕܟܐ ܓܡܥ ܠܢ. ܟܪܡܠܫ ܐܝܢܝ ܝܠܗ ܒܪܒܪܐ، ܘܒܪܒܪܐ ܐܝܢܝ ܝܠܗ رمز ܕܟܪܡܠܫ ܕܟܐ ܓܡܥ ܠܗ. أكيد ܐܚܘܢܘ̈ܬܢ ܟܪܡܫܝ̈ܐ ܟܠܝܗܝ ܠܐ ܒܣ ܓܘ ܕܝܠܗܝ ܒܐܬܪܐ ܐܟܐ ܟܐ ܓܡܥܝ، ܐܠܐ ܕܝܠܗܝ ܒܓܘ ܕمهجر، ܟܠܝܗܝ ܟܐ ܥܒܕܝ ܫܝܪܐ ܘܟܐ ܓܡܥܝ. ܐܝܬ ܡܢܝܗܝ ܟܐ ܥܒܕܝ ܠܗ ܡܚܘܬܢ ܥܪܘܒܬܐ ܩܕܡܝܬܐ، ܐܝܬ ܡܢܝܗܝ ܟܐ ܥܒܕܝ ܠܗ حسب عطلة ܕܝܗܝ 4 ܒܝܪܚܐ ܝܢ ܚܕܒܫܒܐ، موجب ܡܐ ܕܟܐ ܡܣܡܚ ܛܠܗ وقت ܕܝܗܝ، ܘܟܠܝܗܝ ܟܐ ܓܡܥܝ. ܚܕ مناسبة ܝܠܗ، ܐܢܝ علاقات عائلية واجتماعية ܕܟܐ ܪܒܛܝ ܠܢ ܘܡܘܪܒܙ ܠܗܝ مع الأسف ܓܘ ܕܐܕܐ نزوح ܘܓܘ ܕهجرة، ܟܐ ܓܡܥܝ ܒܓܘ ܕܩܕܝܫܬܐ ܒܪܒܪܐ، ܓܘ ܕܥܐܕܐ ܘܓܘ ܕܫܝܪܐ ܕܝܗ. أكيد ܚܕ ܬܢܝܬܐ ܟܐ ܒܢ ܡܘܓܢܐ ܒܗܕܐ ܝܘܡܐ، ܕܝܘܢ ܐܢܐ ܗܡ ܐܬܝܐ ܐܠ ܕܟܪܡܠܫ ܕܝܠܗ ܡܬܝ، ܐܬܝܐ ܡܢ ܡܪܥܝܬܐ ܕܝܕܝ، ܬܐ ܟܠ ܐܚܘܢܘ̈ܬܢ ܡܫܝܚܝ̈ܐ، ܣܗܕ̈ܐ ܕܝܢ ܡܘܠܦܝ ܠܢ ܕܗܘܚ ܗܡ ܐܚܢܝ ܣܗܕ̈ܐ، ܠܐ ܥܪܩܚ، ܠܐ ܫܒܩܚ مسؤوليتܢ، ܛܥܢܚ ܐܕܐ ܒܗܪܐ ܕܡܫܝܚܐ ܬܐ ܟܠ ܚܕ ܕܝܠܗ ܣܢܝܩܐ ܐܠܗ ܐܟܐ ܓܘ ܐܬܪܐ. ܗܘ ܕܝܕܥܬܘܢ ܐܢܝ ܣܗܕ̈ܐ ܩܕܝܫ̈ܐ ܕܟܐ ܡܝܩܪܚ ܠܗܝ، ܗܡ ܐܚܢܝ ܦܝܫܚ ܡܝܩܪ̈ܐ ܡܚܘܬܝܗܝ ܐܢ ܬܒܬܚ ܐܠ ܕܗܝܡܢܘܬܢ ܓܘ ܕܐܕܐ ܐܬܪܐ ܕܝܢ. ܫܗܪܐ ܕܩܕܝܫܬܐ ܒܪܒܪܐ ܓܘ ܕܟܪܡܠܫ ܓܥܢܐ ܬܐ ܟܪܡܫܝ̈ܐ بالذات حيل. ܝܥܢܝ ܟܡ ܝܠܦܚ ܠܗ ܡܢ ܙܥܘܪܘܬܢ ܕܝܬ ܟܐ ܙܒܢ ܠܗ ܟܐ ܐܬܚ ܗܘܐ، ܦܝܫ ܠܗ ܚܕ ܡܢܕܝ تراثي ܐܝܒܘ ܚܡܬ، ܝܥܢܝ ܕܐܟܝ ܟܡܝ عيد الوطني ܕܟܪܡܠܫ. ܐܝ ܡܢܕܝ. ܟܐ ܦܨܝܚܐ ܝܘܚ، ܟܐ ܦܨܚܚ ܟܘܕ ܟܐ ܡܫܪܟܝ ܠܢ ܐܢܫ̈ܐ ܐܚܪܢܐ ܡܢ ܐܚܪܢܐ ܕܘܟܢ̈ܐ. ܘܟܐ ܦܨܚܚ ܟܘܕ ܚܙܚ ܟܪܡܫܝ̈ܐ ܓܘ ܕمهجر، ܐܢ ܝܠܗ ܟܘܕ ܟܐ ܥܒܕܝ ܫܗܪܐ ܕܩܕܝܫܬܐ ܒܪܒܪܐ، ܘأكيد ܠܐ ܟܢܫܝ ܠܗ ܩܕܝܫܬܐ ܒܪܒܪܐ. ܟܠܝܗܝ ܟܐ ܒܥܝ ܠܗ. ܘܡܢܕܝ ܕܟܐ ܡܘܢܣܚ ܓܘܗ ܚܡܝܢܐ ܓܘ ܕܐܝ ܫܗܪܐ، ܟܐ ܐܬܝ ܚܕܝܕܝ̈ܐ وفود ܒܪܚܫܐ، ܝܥܢܝ ܟܐ ܗܘܝ نظير ܠܓܢܝܗܝ ܒܪܚܫܐ ܐܟܐ، ܘܟܐ ܦܨܚܚ ܓܘ ܕܚܕܝܕܝ̈ܐ ܕܝܕܢ ܕܟܐ ܐܬܝ ܟܐ ܡܠܝ حيل. ܘܐܢܝ ܒܪܛܠܝ̈ܐ، ܥܢܟܒܝ̈ܐ ܟܠܝܗܝ ܐܝܬ ܠܗ، ܫܩܠܘܝ̈ܐ، ܡܢ ܟܠ ܐܢܝ ܡܬܘ̈ܬܐ ܕܐܠܩܘܫ، ܬܣܩܘܦܐ، ܘܟܐ ܦܨܚܚ ܓܘ ܕܐܢܝ، ܝܥܢܝ. ܘܟܠܝܗܝ ܐܝܬܝ طبعا أكيد ܡܢ ܐܡܪܝܟܐ، ܝܥܢܝ ܕܐܢܐ ܐܝܬܝ ܐܢܫ̈ܐ ܟܠܝܗܝ ܐܝܬܝ ܡܢ ܐܡܪܝܟܐ ܐܟܐ خصوصي ܬܐ ܥܐܕܐ ܕܩܕܝܫܬܐ ܒܪܒܪܐ، ܟܐ ܦܨܝܚܐ ܓܘܗ. ܡܢ ܒܬܪ نزوح، ܒܡܚ ܒܪܐ ܠܗ سالفة داعش، ܩܡ نزوح ܘܒܬܪ نزوح، ܗܝ ܝܥܢܝ ܚܕ ܡܢܕܝ ܕܝܕܥ ܠܗ ܟܠ ܐܢܫܐ. ܒܬܪ نزوح، ܝܠܦ ܠܢ، ܐܝܬ ܗܘܐ ܠܢ ܐܚܘܢܐ جلال ܐܒܘ ܪܢܝ ܦܝܫ ܟܐ ܥܒܕ ܫܘܦܬ̈ܐ ܘܟܐ ܡܘܙܥ ܗܘܐ مجانا ܐܟܐ. ܦܝܠܦ ܠܗ ܐܢܐ تقليد ܘܦܝܫ ܓܪܚܫܚ ܓܘ ܕܐܝ تقليد. يقال ܗܡ ܒܩܕܡܝܬܐ ܗܕܟ ܝܗܘܐ، ܐܚܢܝ ܠܐ ܠܚܩ ܠܢ ܠܗܝ ܡܢܕܝ ܕܫܘܦܬ̈ܐ. ܕܐ حاليا ܟܐ ܥܒܕܚ ܠܗ، ܐܘܢ ܘܐܣܡܥܝܠ ܡܩܪܝܣ ܘܒܗܡ ܕܐܢܫ̈ܐ ܕܡܬܐ، ܐܢܫ̈ܐ ܟܐ ܗܘܝ محضور ܓܘ ܕܢܩܘܝܐ ܕܛܠܘܚܐ ܘܢܩܘܝܐ ܕܚܘܪܛܡܢܐ ܘܡܢܕܘܦܐ. ܘجلال ܐܒܘ ܪܢܝ ܐܘܢ ܟܐ ܡܪܐ ܗܘܐ ܠܗ ܥܬܝܩܐ ܐܝ سالفة أكثر شي. وبعدين ܦܝܫ ܟܐ ܕܥܡܝ ܠܗ ܐܢܫ̈ܐ ܓܘ ܕܟܠ ܡܬܐ، ܝܥܢܝ مساعدة، ܐܢ ܝܠܗ مادية، ܐܢ ܝܠܗ معنوية، ܐܢ ܟܠ ܡܢܕܝ. ܒܕܡ ܗܕܐ ܓܘܪܐ، مثل، ܝܥܢܝ ܩܠܐ ܐܝܒܘ ܚܡܬ ܘܙܠܗ، ܦܐ ܒܪܘܢܝ ܚܕܗܐ، ܐܠܗܐ ܫܒܩ ܠܗ ܘܫܒܩ ܟܠ ܐܢܫ̈ܐ إن شاء الله. ܟܡ ܥܒܕ ܠܗ، ܟܡ ܡܪܓܥ ܠܗ ܚܪܬܐ ܢܩܠܐ، ܐܡܝܪܗ ܒܥܒܕܢ ܠܗ ذكر ܕܒܒܝ، ܕܠܐ ܦܐܫ ܢܫܝܐ ܫܡܐ ܕܒܒܝ. ܟܐ ܥܒܕܝ ܫܘܦܬ̈ܐ، ܘܥܒܕ ܠܗ ܚܘܪܛܡܢܐ ܗܡ ܟܡ ܐܟܠܚ ܐܚܢܝ. ܬܐ ܝܥܢܝ ܕܡܦܨܚܚ ܐܢܫ̈ܐ، ܘܦܝܫ ܐܢܫ̈ܐ ܕܐܗܐ ܟܡ، ܝܥܢܝ ܟܐ ܐܬܝ ܡܥܢܝ، ܐܢ ܝܠܗ ܕܡܥܢܝ ܠܗ ماديا، معنويا، ܘܟܐ ܦܨܚܚ ܕܐܗܐ ܟܡ ܕܐܝܡܢ ܕܐܬܐ، ܒܫܝܢܐ ܓܘܗ ܘܓܘ ܕܟܪܡܠܫ ܘܦܨܝܚܐ ܘܓܘ ܕعراقية ܘܒܐܝܡܢ ܕܐܬܐ. ܫܗܪܐ ܕܩܕܝܫܬܐ ܒܪܒܪܐ ܟܒܝܪܐ ܒܣܝܡܐ ܝܠܗ، ܟܠ ܫܢܬܐ ܟܐ ܐܬܚ ܙܝܪܚ ܠܗ، ܡܢ ܫܩܠܘܐ ܘܡܢ ܥܢܟܒܐ ܘܡܢ ܟܠ ܕܘܟܘܬܐ. جماعة ܕܠܐܟܐ ܟܠܗ ܦܨܝܚܐ ܝܢܐ ܓܘܢ، ܐܚܢܝ ܦܨܝܚܐ ܝܘܚ ܓܘ ܟܠ ܚܕ. إن شاء الله ܟܠ ܫܢܬܐ ܐܬܚ ܓܘ ܦܨܚܘܬܐ ܥܒܕܝ ܠܗ، ܕܘܢܝܐ سلامة ܗܘܝܐ ܩܐ ܟܠ ܥܠܡܐ. ܗܪ ܦܨܝܚܐ ܗܘܚ إن شاء الله ܗܕܟ ܣܘܪܝܐ ܕܡܫܝܚܐ. طارت نفسها الطهارة، بربارة ضحت إلنا وصارت شفيعة لكلنا، صارت شفيعة لكلنا. ضيعة اسمها كرملس، فيها ذكرى بربارة، فيها ذكرى بربارة.